ହଁ। ଦେଖି କରି, ଦେଖି କରି। ଧରବି କେଉଁଟା କି? ନାଇଁ ନା। ହାଁ? ଦେଖ, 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 ଦେଖ। ହଁ ଆଜ୍ଞା, ହେଟା ଲାଗିତ। ବିରି ସବୁ ତୋଲି ଦେଲ କି? ହାଁ? ବିରି। ହଁ ତ। ବିରି, ବିରି। ଏ ବିରି ଥୋତେ ହେବା କାଁ? ଏ ବିରି ନାଇଁ ସେଇଟା। ତ ହାଇ, ହ୍ୟାଲୋ, ନମସ୍କାର, ଡିଆର୍ ଲକ୍ଷ୍ମୀ ବ୍ଲଗ ତରଫରୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଆପଣମାନେ ଦେଖିପାରୁଥିବେ, ମୁଁ ବହୁତ ଦିନ ହେଲା ଜମି ଆଡ଼େ ବି ବୁଲାବୁଲି ନାଇଁ କଲା, ଆଜି ଫାର୍ଷ୍ଟ ଟାଇମ୍ ଟିକେ ବୁଲବା ଲାଗି ଆସିଛେ। ତ ଧାନ କେନ୍ତା ହେଇଛେ, କେନ୍ତା ରହିଛେ, କେନ୍ ପ୍ରକାର ରୋଗ ଫୋଗ ଲାଗିଛେ କି ଟିକେ ଦେଖବା ଲାଗି ଆସିଛେ। ତ ବର୍ତ୍ତମାନ କାଣା କରବି କି ବେଲେ ଟିକେ ଆମର ମୁଡ଼ା ହୁରି ଟିକେ ଯିମା, ଟିକେ ଦେଖା ଦେଖି କରମା। ତ କେନ୍ ଧାନ ଫାନ ଟିକେ ଖରାପ ହେଇଛେ କାଣା, ତଥାପି ବେଶୀ ରୋଗ ବାତ ଟିକେ ଲାଗି ଯାଇଛେ। ତ କାଣା କଲେ ହେବା, କେନ୍ତା କରବି ବୋଲି ଭାବୁଛେଁ। ତ ଚାଲ, ଫାର୍ଷ୍ଟ ଆଗ ମୁଡ଼ା ହିରି ଭିତରେ ଟିକେ ଯିମା, ଚାଲ। ଦେଖିପାରୁଥିବେ, ଏଇଟା ବିରି ମାନେ ଏନ ଲଗା ହେଇଥିଲା, ବିରି ଏ, ଫଲିଛି କି ନାଇଁ କିଏ ଜାନେ। ବିରି ମାନେ ବି ରୋଗ ଲାଗିଛି, ଧାନ ରୋଗ ଲାଗିକରି ଏବାର ବିରି ମାନେ ବି ସବୁ କିଛି ରୋଗ ଲାଗିଯାଉଛି। ଦେଖିପାରୁଥିବେ, ଏଇଟା ବିରି ମାନେ ସବୁ ବୁନା ହେଇଛି। ହଏ, ହଏ, ବିରି, ବିରି। ବିରି ତୋଲୁଛ କି? ହେଁ? କାଟିଦେଲ କି ସବୁକେ? ତ ଏଇଟା ଆମର ମାମୁଁ ଗୋଟେ, ଏଇଟା ଗୋଟେ ଝାର କାଟି ଆସିଥିଲେ ଏଇଟା ଇନ। ତ ବିରି ପୁରା ସବକେ ତୋଲି ଦେଲ କି? ହେଁ? ବିରି ସବୁ ତୋଲି ଦେଲ କି? ହେଁ? ବିରି। ହଁ ତ। ବିରି, ବିରି। ଏ ବିରି ଥୋତେ ହେବା କାଁ? ଏ ବିରି ନାଇଁ ସେଇଟା। ତ ହଉଛେ କି କାଁ ଜାନିବି ନାଇଁ ହେବାର, ପାଚି ପୁଚା ଯାଉଛି। ତ ଦେଖିପାରୁଥିବେ, ଏଟା ଆମର ମାମୁଁ ଗୋଟେ ଝାର କାଟି ଆସିଥିଲେ ଏଇନ ହିରି ଭିତରେ। ତ ବର୍ତ୍ତମାନ ଦେଖିପାରୁଥିବେ ଆମର ଧାନ, ତ ମାନେ ଧାନଟା ଟିକେ ଭଲ୍ ହେଇଛେ ନା ଯେ ଗୋଟେ ପ୍ରକାର ଟିକେ ଖରାପ ଖରାପ ବି ଲାଗୁଛି। ଟିକେ କମ୍ ଆଗା ହେଇଛେ, ନାଇଁ ହେଲେ ଖେଡ଼ ମନ ଟିକେ ଅଧିକା ହେବାର କଥା, ଟିକେ କମ୍ ହେଇଯାଇଛି। କାଏ କର ବେଲେ ସରିଗଲା କଥା, ଖତ ମୁତ ଟିକେ ଜଷ୍ଟ କମଜୋରି ପଡ଼ିଗଲା ବୋଧେ ଆରେ। ଦେଖିପାରୁଥିବେ ସବୁ। ତ ମୁଇଁ କେବେ ବି ଡଲି ଆଡ଼େ ବୁଲାବୁଲି କେବେ ବି ନେଇ କରେ। ତ ଆଜି ବର୍ତ୍ତମାନ କାଣା କି ବେଲେ ଟିକେ ବୁଲାବୁଲି ଟିକେ କରବାର୍ ଲାଗି ଟିକେ ବହୁତ ଚେଷ୍ଟା କଲି, ଆରେ ଡଲି ମୁଡ଼ା ଭିତରେ ଟିକେ ବୁଲି ଆସିଛି, ଏଇଟା ଦେଖିପାରୁଥିବେ। ତ ଧାନ ତ ଗୋଟେ ପ୍ରକାର ଭଲ୍ ହେଇଛେ, ଆର୍ ଗୋଟେ ପ୍ରକାର ଖରାପ ବି ହେଇଛେ, ରୋଗ ରୁଗା ବି ଲାଗି ଯାଇଛେ। ତ ରୋଗ ଲାଗି ଯାଇଛେ ଗୋଟେ ଗୋଟେ ଜାଗା ନେ, ତ ଟିକେ ଦୁଃଖ ହଉଛେ, ବେଶୀ ଦୁଃଖ ହଉଛେ। ତ ରୋଗ ଯେନ୍ ଜାଗାନେ ଲାଗିଛେ, ଆପଣମାନେ ନିହାତି ଦେଖିବେ, ମାନେ ପ୍ରବଳ ରୋଗ ଲାଗି ଯାଇଛେ ଧାନ ଚାଷ। ଯେ ଆପଣମାନେ କେନ୍ତା ହେଇଛେ, କେନ୍ତା ନାଇଁ, ମୁଇଁ ତ କହି ନାଇଁ ପାରେ। ବର୍ତ୍ତମାନ ଆମରଟା ମାନେ ଟିକେ ଗୋଟେ ପ୍ରକାର ରହି କରି ବି ଆର୍ ଗୋଟେ ପ୍ରକାର ମାନେ ଖରାପ ବି ହେଇଯାଇଛେ, ଯେନ୍ ପ୍ରକାର ରୋଗ ଲାଗିଛେ। ତ ଚାଲ, ଗୋଟେ ସାଇଡ଼ରୁ ଦେଖିକ ସବୁ ଡଲି ଆଡ଼େ ଟିକେ ଟିକେ ଚେକ୍ କରି କରି ଯିମା। ତ ଆମର ସେ ଆର୍ ଗୋଟେ ଡଲି ଅଛେ, ସେ ଡଲି ନା ଗୋଟେ ପୁରା ସବୁଆଡ଼େ ରୋଗ ଲାଗିଯାଇଛେ ପୁରା, ମାନେ ଧାନ ପୁରା ଟୋଟାଲ ପାଚିଗଲା ନା, ମାନେ ପୁଏଲ ହେଇଗଲା ନା, ବୁଝଛ କି ନାଇଁ? ତ ସେ ପ୍ରକାର ମାନେ ହେଇଯାଇଛେ। ତ ଚାଲ ଯିମା। ହାଁ? ଦିଅ, ମୁଗଫଲି ଦୁଇଟା ଦିଅ। ହାଁ? କ୍ୟା ବୋଲୁଛ? ପଡ଼ି ପୁଡ଼ା ଯାଅ, ଦେଖ, ଦେଖ, ଦେଖ। ହାଁ? ସବୁ ଢାଲି ହେଇଯିବା ନା ମୁଗଫଲି। ହାଁ? ହଁ, ହଁ, ହଁ। ହଁ। ଦେଖି କରି, ଦେଖି କରି। ଧରବି କେଉଁଟା କି? ହାଁ? ଦେଖ, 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 ଦେଖ। ହଁ ଆଜ୍ଞା, ହେଟା ଲାଗିତ। ହଁ, ହଁ। ଏଟା ଦାନ୍ଦର ଦେଇଛ କି? ହଏ, ହଏ, ଏଟା ମାଛ ଦାନ୍ଦର ଦିଆ ହେଇଛେ। ଦାନ୍ଦର ଦିଆ ହେଇଛେ। ହଏ, ହଏ। ତ ଦେଖିପାରୁଥିବେ ଡଲି ନେ ଏଟା। ହଁ, ହଁ, ହଁ। ତ ଏନେ ମାଛ ମୁଚା ବି ଗୁଟେ ବି ନେଇ ନା, ଖାଏ କରବ ବୋଲି ମାତ୍ର ଏନେ ଗୋଟେ ଏଡ଼େ ବଡ଼ ଦାନ୍ଦର ଗୋଟେ ଲାଗିଛି। ଗୋଟେ ପିସ୍ ମାଛ ନାଇଁ, କିଛି ନାଇଁ। ତ ଦେଖିପାରୁଥିବେ, ବର୍ଷା ଯୋଗୁ ଧାନ ମାନେ ପୁରା ଶୋଇ ଶୋଇ ଦେଲା ନା, ମାନେ ଏନ୍ତା ଯଦି 2 ଦିନ 3 ଦିନ ଭିତରେ ଯଦି ଧାନ ମାନେ ବି ପାଚି ଆସଲା ନା, ଯଦି ଏନ୍ତା କରିଦେବା ବେଲେ ସବୁ ଧାନ ଯେତେ ହେଇଛେ, ସବୁ ଧାନର ଆର୍ ଏଇଟା କାଢ଼ବାଟା ବି ନାଇଁ ସିନା, ସବୁ ମାଟି ଆକା ମିଶିଯିବା ବୋଧେ ଲାଗୁଛି। ଦେଖିପାରୁଥିବେ, ସବୁ ମାନେ ବର୍ଷା ଲାଗି ଶୋଇଦେଲା ନା। ଏଇଟା ପବନ ଗରଲ ହେଇକରି ବହୁତ ପ୍ରକାର ହେଇଯାଉଛି କି ନାଇଁ, ତ ସେଥିଲାଗି ଶୋଇଦେଲା ଇଆଡ଼େ। ଏଟା ଗୋଟେ କରଲା ଗଛ ଗୋଟେ ଲଗା ହେଇଛେ, ବର୍ତ୍ତମାନ ଗୋଟେ କରଲା ବି ନାଇଁ ଫଲଲା। ଏଇ ଗୋଟେ ସାନଟା କରଲା ଗୋଟେ ଫଲିଛେ ଯେ, କିଛି ଶାଗେ ନେଇକି ଭାତ ନେଇ ହେ କରଲା ଗଛ। ଦେଖିପାରୁଥିବେ। କରଲା ଗଛ ବି ରୋଗ ହେଇଗଲାନ ଲାଗୁଛି, ଯାହା ଜଣା ପଡୁଛି। ଦେଖୁଥିବେ, ଲାଲ ହେଇଯାଇଛି କରଲା ଗଛ, କରଲା ଫଲି କରି ଖାଇବାର ବ୍ୟବସ୍ଥା ବି ନାଇଁ ନା ଆରୁ। ଇ ଡଲି ନେ ଗୋଟେ ବେଶୀ ଝାର ଘାସ ସବୁ କିଛି ହେଇଯାଇଥିଲା, ମାନେ ଦେଖି ଧାନ ବି ପୁରା କମଜୋର, ମାନେ ଧାନ ଫାନ ଟିକେ ଏରିଆ ଟିକେ ହେଇ ନାଇଁ ପାରି, କିଛି ନାଇଁ। ତ ମାନେ ଦେଖିପାରୁଥିବେ, ପୁରା ଗୋଟେ ଗୋଟେ ହେଇକରି ହେଇଯାଇଛେ ପୁରା। ଘାସ ତ ପୁରା ଟୋଟାଲ ନାଇଁ ଘିଚା ହେଲାନି ଏଇଟା। ଦେଖିପାରୁଥିବେ, ପୁରା ଘାସ ଏକା ସବୁଆଡ଼େ ରହିଯାଇଛି ଏଇଟା। ତ ବର୍ତ୍ତମାନ ଆମର ଡଲିର ପୁରା ଫୁଲ୍ ଦୃଶ୍ୟଟା ଆପଣମାନଙ୍କୁ ଦେଖେଇବି। ତ ବର୍ତ୍ତମାନ ଦେଖିପାରୁଥିବ ଆପଣମାନେ ସମସ୍ତେ, ଆମେ ଡଲି ମଝିନେ ଅଛେ, ଦେଖିପାରୁଥିବେ ଚାରିପଟର ସିନ୍ଟା ଏଟା। ତ ଡଲି ମଝିନେ ରହିକରି ଭିଡିଓଟା ବନା ହେଇଛେ ଏଟା। ତ ଧାନ୍ ଟିକେ ଟିକେ ଭଲ୍ ବି ହେଇଛେ ଆର୍ ଟିକେ ଟିକେ ଖରାପ୍ ବି ହେଇଛେ, ଟିକେ ଦୁଃଖ୍ ବି ଲାଗୁଛେ। ତ ମୁଇଁ ଟିକେ ମୁଡ଼ା ହେଇକରି ଟିକେ ଚାଲବା ଲାଗି ବି ଅସୁବିଧା, ଛୋଟିଆ ରାସ୍ତା କେନେ। ତ ଦେଖିପାରୁଥିବେ ପୁରା ଧାନ୍। ତ ଇଟା ଗୋଟେ କରଲା, ଆମର ଭାଉଜ ଗୋଟେ ଦେଲେ, କରଲା ନିଅ ବାବୁ ରାନ୍ଧି ଖାଇବ ବୋଲିକରି। ତ ଧରି କରି ଯିମା ଆରୁ ଚାଲ। ବର୍ତ୍ତମାନ ଆମେ ଟିକେ ଡଲି ଭିତରେ ଉତରି କରି ଦେଖୁଛୁ, ମାନେ ରୋଗ୍ ଲାଗିଛି, ସେ ରୋଗ୍ ଏରିଆ ଆପଣଙ୍କୁ ଦେଖାଇବା ଲାଗି କିଟା ହବ। ତ ଚାଲ, ମାନେ ପ୍ରବଳ ରୋଗ୍ ମାନେ ହେଇଯାଇଛି, ମାନେ କାଣା ଆର୍ କହିବ। ତ ଦେଖିପାରୁଥିବେ ପୁରା ଭିତରେ ସମ୍ବାକେ ପଡୁଛି ଏଇଟା। ତ ବର୍ତ୍ତମାନ ଦେଖିପାରୁଥିବେ ଏଇଟା ଧାନ୍ ଆର୍ ନାଇଁ ନା ଏଇଟା, ଜାଣିଛ କି ନା? ପୁରା ଧାନ୍ ଆର୍ ନାଇଁ ନା ଏଇଟା, ପୁରା ସବୁ ପୋଲ୍ ପୋଲ୍ ସବୁ ବାହାରି ଗଲାନ ଏଇଟା। ତ ପୁରା ଏରିଆ ପୁରା ଏଇଟା ରୋଗ୍ ଲାଗିଯାଇଛେ, ଦେଖିପାରୁଥିବେ। ପୁରା ଏଇଟା ଏରିଆ ପୁରା ରୋଗ୍ ଲାଗିଯାଇଛେ ଏଇଟା, ମାନେ ସବୁ ଦେଖିପାରୁଥିବେ ଏଇଟା। ଧାନ୍ ପୁରା ପୋଏଲ୍ ହେଇଯାଇଛେ ଏଇଟା, ପୁରା ଏରିଆ ପୁରା ଏଇଟା ଦେଖିପାରୁଥିବେ, ଏଇଟା ସବୁ ଏଇଟା ଏଇ লগରୁ ଦେଖିପାରୁଥିବେ, ଏଇଟା ଚାରିପଟେ ଏଇଟା ଏଇ লগରୁ ପୁରା ଏଇ ଗୋଟେ ଏରିଆ ପୁରା ଏଇଟା ପୁରା ରୋଗ୍ ଲାଗିଯାଇଛେ ପୁରା। ଆଗାଡ଼େ ଟିକେ ଜଷ୍ଟ ଭଲ୍ ଅଛେ ଏଇଟା, ନହେଲେ ପୁରା ଏଇଟା ସବୁ ରୋଗ୍ ଲାଗିଯାଇଛେ। ଏଇଟା କିଛି ନାଇଁ ନା, ଆର୍ ଏଇଟା ପୁରା ପୁଏଲ୍ ନାଇଁ ଏଇଟା, ଦେଖିପାରୁଥିବେ ପୁରା ପୁଏଲ୍ ହେଇଯାଇଛେ ନା, ଖାଲି ପୋଲ୍ ପୋଲ୍ ଖାଲି, ଧାନ୍ ବି କିଛି ନାଇଁ ଏଇଟା।